go home. I want to stay. Don't want to go home. Why? Why? Sticky rice every day? Look. I miss. I miss. ເຂົາສວຍວັນນີ້ ເຈົ້າໄປແຄນາດາລະເດ? ບໍ່ຟັງ. ບໍ່ຟັງຫຍັງໃດ? ບໍ່ຟັງກໍຕ້ອງຟັງຄວາມຈິງ. ບໍ່ເວົ້າ. ເອົ້າ ເຈົ້າຊິໄປແລ້ວນີ້ ອີກບໍ່ກີ່ມື້ນີ້. ບໍ່ໄປ. ເຈົ້າບໍ່ຄິດຮອດແຄນາດາບໍ? ບໍ່. ບໍ່ຄິດຮອດອາຫານຝຣັ່ງບໍ? ບໍ່. ບໍ່ຄິດຮອດອາກາດໜາວບໍ? ບໍ່. ເອົ້າ ຄືວ່າຈັ່ງຊັ້ນ? ບໍ່ຟັງກໍຕ້ອງຟັງຕົວະ ເຈົ້າຊິໄປຢູ່ ໄປ. ບໍ່ຄິດຮອດທຸກຢ່າງແຄນາດາ. ເພື່ອນ ຜົມມັກທີ່ນີ້ຫຼາຍເດີ້. ເຈົ້າກໍຕ້ອງໄປຄືເກົ່າ. ບໍ່ໄປ. ວັນນີ້ຜົມເສຍໃຈ ເພາະວ່າຜົມຕ້ອງກັບອາເມລິກາ. ຜົມມາຈາກອາເມລິກາ ແລະ ຜົມຮັກອາເມລິກາ. ແຕ່ວ່າຜົມຮັກປະເທດໄທເໝືອນກັນ. ຜົມກໍເລີຍໄມ່ດີໃຈ. ນີ້ກໍເປັນຄລິບກ່ຽວກັບຊາວຕ່າງຊາດຕ່າງປະເທດ ທ່ານຜູ້ຊົມ ທີ່ມາທ່ອງທ່ຽວເມືອງໄທ ປະເທດໄທ ຄັ້ງແລກນັ້ນເອງເນາະ. ເຖິງເວລາກັບແລ້ວ ເຖິງໄມ່ຢາກກັບ ເຖິງກັບຖືບເທົ້າໃສ່ດິນກັນເລີຍທີດຽວ ທ່ານຜູ້ຊົມ. ຢ່າງທີ່ທ່ານຜູ້ຊົມຮັບຊົມໃນຄລິບວິດີໂອເນາະ ເພາະວ່າຄິດຮອດນະ ແບບວ່າຄິດຮອດເນາະ ແບບບັນຍາກາດໃນເມືອງໄທເນາະ ພູຜາ ທິວທັດ ທຳມະຊາດເອີຍ ງາມໆຕ່າງໆເນາະ. ເຖິງເວລາຕ້ອງກັບນີ້ ປະຕິເສດຢ່າງດຽວເລີຍເນາະ ເພາະວ່າຢາກຢູ່ເມືອງໄທດົນໆເນາະ. ບາງຄົນມາທ່ອງທ່ຽວເມືອງໄທນີ້ ໂອ້ ຮ້ອງໄຫ້ກໍມີໄດ໋ທ່ານຜູ້ຊົມເນາະ. ມາທ່ອງທ່ຽວເມືອງໄທ ປະເທດໄທ ແລ້ວກໍຕິດປະເທດໄທງອມແງມກັນເລີຍທີດຽວ. ສາເຫດເຫດຜົນທ່ານຜູ້ຊົມຄົງຈະຮູ້ດີເນາະ ຫາກວ່າຜູ້ໃດທີ່ຮັບຊົມຊ່ອງທິດແສງມາເລື້ອຍໆນັ້ນເອງເນາະ. ກະມີຫຼາຍຢ່າງຫັ້ນແຫຼະເນາະ ຄວາມສະດວກສະບາຍຂອງເມືອງໄທ ປະເທດໄທ ທີ່ໃນຕ່າງຊາດຕ່າງປະເທດເຂົາບໍ່ມີແບບນີ້ເນາະ. ເມື່ອເຂົ້າມາແລ້ວ ໂອ້ ມັນຄືສະດວກສະບາຍແທ້ເນາະ ເມືອງໄທ ປະເທດໄທນີ້ ອາກາດກໍບໍ່ໄດ້ຮ້ອນເກີນໄປ ແລ້ວກໍບໍ່ເຢັນເກີນໄປເນາະ ຢູ່ໄດ້ນັ້ນເອງເນາະ. ແຕກຕ່າງຈາກຕ່າງປະເທດກໍຄື ໂອ້ ໜັກ ຮ້ອນກໍຮ້ອນຈັດ ໜາວກໍໜາວຈັດເນາະ ຂອງກິນຂອງຢາກ ຫາກິນຫາຢູ່ນີ້ ໂອ້ ລຳບາກທ່ານຜູ້ຊົມ. ແຕ່ປະເທດໄທນີ້ມີເກືອນນະ ຕາມຂ້າງຖະໜົນ ລິມຖະໜົນເອີຍ ທຸກຊອກທຸກມຸມນີ້ມີອາຫານໃຫ້ເຮົາຮັບປະທານ ໃຫ້ເຮົາກິນເນາະ. ແຕ່ປະເທດອື່ນນີ້ຫາຍາກກ່ຽວກັບອາຫານການກິນເນາະ. ຫຼາຍຢ່າງທີ່ທຳໃຫ້ຕ່າງຊາດຕ່າງປະເທດນີ້ມາໄທແລ້ວບໍ່ຢາກກັບ. ໄປຮັບຊົມອີກໜຶ່ງຄລິບພ້ອມໆກັນ. ไม่ร้องดิ ไม่ร้อง อย่าร้อง รักกัน รักกัน นี่ อันนี้ยิ้ม อันนี้ยิ้ม เอ้ย บอกว่า อันนี้ร้อง I love you I love you อย่าร้องดิ I love you. ດູຄລິບຊາວຕ່າງຊາດຕ່າງປະເທດຫຼາຍໆຄລິບແລ້ວ ທ່ານຜູ້ຊົມ ນີ້ເປັນອີກມຸມໜຶ່ງທີ່ວ່າໜ້າຮັກໄດ໋ ແບບເຂົາສະແດງອອກໃນການຮັກເມືອງໄທ ປະເທດໄທນີ້ ດູແລ້ວເອັນດູ ທ່ານຜູ້ຊົມ ແບບຊົງແບບເອັນດູ ແລ້ວກໍມີມຸມມອງທີ່ວ່າໜ້າຮັກນຳເນາະ. ກໍຄືໃນຄລິບນີ້ຄືຮ້ອງໄຫ້ງອມແງມເລີຍທ່ານຜູ້ຊົມເນາະ. ມາທ່ອງທ່ຽວເມືອງໄທ ແລ້ວກໍຕິດເພື່ອນ ຮູ້ຈັກຄົນໃນເມືອງໄທເນາະ ເປັນມິດເນາະ. ແລ້ວກະຄົນໄທ ປະເທດໄທນີ້ໃຫ້ກຽດຜູ້ອື່ນເນາະ ມາລົມກັນກໍມີໝູ່ມີຄູ່ຈາກປະເທດໄທ ເມືອງໄທ ເຖິງກັບ ເຖິງເວລາກັບ ເຖິງກັບຮ້ອງໄຫ້ເນາະ ໃນສະໜາມບິນກັນເລີຍທີດຽວ. ແລ້ວກະເມື່ອໄດ້ກັບໄປແລ້ວທ່ານຜູ້ຊົມເນາະ ບາງເຄສທີ່ແສງໄດ້ເຫັນໃນຂ່າວເນາະ ເຖິງກັບເປັນໂລກຊຶມເສົ້າເລີຍທີດຽວທ່ານຜູ້ຊົມ. ເມືອງໄທ ປະເທດໄທ ສົມຊື່ເນາະ ກັບເປັນອັນດັບໜຶ່ງຂອງໂລກຈິງໆ. ທຸກຄົນສາມາດໄປເສີດຄົ້ນຫາດູເນາະທ່ານຜູ້ຊົມ ໃນມີບາງເຄສ ບາງຄລິບວິດີໂອນີ້ທີ່ວ່າຕ່າງຊາດຕ່າງປະເທດມາເຜີຍເນາະ ແບບໄປຢູ່ ມາທ່ອງທ່ຽວເມືອງໄທ ປະເທດໄທຄັ້ງແລກ ແລ້ວກັບໄປທີ່ປະເທດຕົວເອງນະ ກໍຄືຢູ່ໄມ່ໄດ້ເລີຍ. ຄິດເຖິງອາຫານໄທ ຄິດເຖິງບັນຍາກາດ ຄິດເຖິງແບບ ຫຼາຍໆຢ່າງໃນເມືອງໄທເນາະ ເຖິງກັບກາຍເປັນໂລກຊຶມເສົ້າກໍມີ ທ່ານຜູ້ຊົມ. ແລ້ວກໍຍັງມີຫຼາຍເຄສເນາະ ເຖິງບໍ່ໃຊ່ຂັ້ນເປັນໂລກຊຶມເສົ້າ ກໍເຖິງຂັ້ນກັບທານຂ້າວໄມ່ອະລ່ອຍເລີຍແຫຼະເນາະ. ກໍຄືຕົວຢູ່ຕ່າງປະເທດເນາະ ຕົວຢູ່ຕ່າງປະເທດ ແຕ່ວ່າໃຈຍັງຢູ່ໄທເນາະ ເຖິງຈະກັບໄປບ້ານເກີດແລ້ວ ແຕ່ວ່າໃຈນີ້ຍັງຢູ່ເມືອງໄທ ປະເທດໄທເນາະ. ອາຫານຂອງຕ່າງປະເທດ ຝຣັ່ງເອີຍ ເຢຍລະມັນ ປະເທດອື່ນເອີຍ ໃນການກິນເຂົ້າຈີ່ປາເຕ້ບໍ ກິນຊາ ຈິບກາແຟເອີຍ ກັບອັນອື່ນໄປ. ແຕ່ເມື່ອກັບໄປແລ້ວ ອາຫານທີ່ເປັນຂອງປະເທດຕົວເອງ ກິນມາແຕ່ເກີດນະ ກັບໄມ່ຖືກປາກຖືກຄຳເລີຍທ່ານຜູ້ຊົມ. ຫຼັງຈາກທີ່ມາໄທເນາະ ໄດ້ກິນຜັດກະເພົາໝູເອີຍ ໝູສາມຊັ້ນເອີຍ ເຝີເຂົ້າປຽກເອີຍ ປີ້ງຍ່າງ ປີ້ງອີ່ຫຍັງຕ່າງໆເອີຍ ຕຳມະລະກໍເອີຍເນາະ ຕຳໝາກຫຸ່ງເລີຍເນາະ ປາປາຢາ ສະຫຼັດເນາະ ຫຼາຍຢ່າງອາຫານທີ່ໄດ້ສຳຜັດເນາະ ແລ້ວກໍກິນເຂົ້າໜຽວເອີຍເນາະ. ເຫດການເຫຼົ່ານີ້ຕິດງອມແງມເລີຍທ່ານຜູ້ຊົມ ແບບອະລ່ອຍເນາະ. ເມື່ອໄປກັບປະເທດບ້ານເກີດຕົວເອງ ອາຫານທີ່ວ່າກິນປະຈຳຕັ້ງແຕ່ເກີດມາຫັ້ນນະ ໄມ່ອະລ່ອຍ ແລ້ວກໍໄມ່ຊອບອີກເນາະ. ນຶກຄິດເຖິງແຕ່ເມືອງໄທ ປະເທດໄທ ແລະ ນີ້ກໍເປັນເຫດຜົນທີ່ເຂົາເຈົ້າມາທ່ຽວເມືອງໄທ ປະເທດໄທຄັ້ງແລກຄັ້ງດຽວ ກໍຕິດປະເທດໄທ ລັກປະເທດໄທງອມແງມເລີຍ. ແລະ ມັນຄືຄວາມຈິງທ່ານຜູ້ຊົມ ເມື່ອຄຸນໄປທ່ອງທ່ຽວເມືອງໄທຄັ້ງແລກເນາະ ກ້າວແລກ ເມື່ອມີກ້າວແລກແລ້ວ ຍ່ອມມີກ້າວສອງ ກ້າວສາມ ກ້າວສີ່ ກ້າວຫ້າ ກ້າວຫົກ ກ້າວ 10 ອາດຈະເຖິງກ້າວທີ 100 ຕາມມາຢ່າງແນ່ນອນ. ຕ່າງຊາດຕ່າງປະເທດ ທຸກຄົນທີ່ມາທ່ອງທ່ຽວເມືອງໄທ ປະເທດໄທ ທ່ານຜູ້ຊົມຮູ້ບໍ່? ມາທ່ຽວຄັ້ງໜຶ່ງແລ້ວຕ້ອງມີຄັ້ງທີສອງ ຄັ້ງທີສາມ ເພາະເຂົາເຈົ້ານີ້ຕິດມົນສະເໜ່ຂອງເມືອງໄທ ປະເທດໄທນັ້ນເອງ. ສະຫວັດດີຄັບ ເຖິງປະເທດເຢຍລະມັນ 7 ວັນທີ່ແລ້ວ ແລະ ໄມ່ຊອບເລີຍ ຫິມະລົງ ໜາວດ້ວຍ ຄິດເຖິງປະເທດໄທ ແລະ ຄົນໄທ ແລະ ອາກາດໄທ ແລະ ອາຫານໄທທີ່ສຸດໃນໂລກ. ອາລົມໄມ່ດີເລີຍ ໜ້າເບື່ອ. ໂຊກດີຄັບ. ສະຫວັດດີຄ່ະທຸກຄົນ ວັນນີ້ທີ່ປະເທດແຄນາດານະຄະ. ໂອ້ໂຫ ໜາວມາກທຸກຄົນ ໜາວມາກ ฉัນເປັນສິນແຫ້ງຈິງໆນະຄະ ໄມ່ຊອບ ຄິດເຖິງໄທແລນແລ້ວ ฉัນຢາກໄປໄທແລນວັນນີ້ ລໍ້ຫຼິ້ນ ລໍ້ຫຼິ້ນ but ຄິດເຖິງໄທແລນຈິງໆນະຄະ. ແປັບໜຶ່ງ I miss you Thailand, I will see you soon. ສະຫວັດດີຄ່ະ ບາຍບາຍ. ຕອນນີ້ມາທ່ຽວປະເທດຍີ່ປຸ່ນ ແຕ່ວ່າຕ້ອງປຸ້ນຈິງໆ ຄິດເຖິງປະເທດໄທມາກໆ ລັກປະເທດໄທນະ. ເປັນແນວໃດ ເປັນແນວໃດທ່ານຜູ້ຊົມ ມົນສະເໜ່ເມືອງໄທ ເຫັນບໍ່ເນາະ? ເມື່ອມາທ່ອງທ່ຽວເມືອງໄທ ປະເທດໄທແລ້ວ ໄປທ່ຽວປະເທດອື່ນໆນີ້ກະ ມາຢູ່ກັບເນື້ອກັບຕົວອີ່ຫຼີທ່ານຜູ້ຊົມນະ ດັ່ງໃນຄລິບນີ້ເນາະ ໄປທ່ຽວຄານາດາເອີຍ ເຢຍລະມັນເອີຍ ປະເທດອື່ນໆເອີຍເນາະ ອາກາດບໍ່ເປັນໃຈທ່ານຜູ້ຊົມ ໜາວກໍໜາວຈັດ ຮ້ອນກໍຮ້ອນຈັດ ຄິດເຖິງອາກາດເມືອງໄທ ຄິດເຖິງບັນຍາກາດໃນປະເທດໄທ ຄິດເຖິງອາຫານໄທ ຄິດເຖິງຄົນໄທ ນັ້ນເອງເນາະ ທີ່ວ່າພູດຈາເປັນມິດ ແລ້ວກະໃຫ້ກຽດເນາະຄົນອື່ນ ແລ້ວກະເປັນປະເທດ ເປັນບຸກຄົນ ເປັນຄົນໄທທີ່ວ່າອົບອຸ່ນ ແລ້ວກະມີນ້ຳຈິດນ້ຳໃຈ. ນີ້ແຫຼະທ່ານຜູ້ຊົມ ເປັນຄວາມໜ້າຮັກຂອງຕ່າງຊາດຕ່າງປະເທດ ກັບຄວາມໜ້າຮັກຂອງເມືອງໄທ ປະເທດໄທໄປນຳກັນເນາະ. ທ່ານຜູ້ຊົມຮູ້ບໍ່ວ່າສິ່ງໜຶ່ງທີ່ພິສູດໄດ້ວ່າເຂົາເຈົ້ານີ້ຮັກເມືອງໄທແຄ່ໄຫນ ນັ້ນກໍຄືການພູດພາສາໄທນັ້ນເອງ. ເຫັນບໍ່ທ່ານຜູ້ຊົມໃນຄລິບນະ ຕ່າງຊາດຕ່າງປະເທດທຸກຄົນນີ້ພູດພາສາໄທເພາະແລ້ວກໍຄ່ອງເນາະ. ກວ່າຈະຮຽນໄດ້ພາສາໄທມັນໃຊ່ຂອງຫຼິ້ນນະ ແຕ່ວ່າຕິດແສງເອງກໍໂຊກດີເນາະ ທີ່ວ່າເກີດເປັນຄົນລາວນີ້ຮູ້ພາສາໄທໂດຍບັນລະຍາຍເນາະ ແຕ່ວ່າພາສາຂຽນນີ້ ໂອ້ໂຫ ຮູ້ແຄ່ 10% 20% ນັ້ນເອງທ່ານຜູ້ຊົມ. ຕິດແສງເລື່ອງພາສາຂຽນນີ້ໄມ່ເທົ່າໃດ ແຕ່ວ່າເລື່ອງການພູດຄຸຍນີ້ກໍຄືຮູ້ຢູ່ນະຄັບ ພາສາໄທ. ສະຫຼຸບລວມແລ້ວເນາະ ມາປະເທດໄທຄັ້ງດຽວກໍຕິດງອມແງມເນາະ ໄມ່ຢາກກັບປະເທດເລີຍ ແລ້ວກໍທຳໃຫ້ການທ່ອງທ່ຽວ ຫຼາຍຄົນທີ່ມາປະເທດໄທ ໄປທ່ອງທ່ຽວປະເທດອື່ນໆນີ້ໄມ່ສະໜຸກເລີຍເນາະ ຄິດເຖິງແຕ່ເມືອງໄທເນາະ. ສົມແລ້ວກັບປະເທດໄທ ແຕ່ວ່າຕິດທັອບອັນດັບໜຶ່ງຂອງໂລກ ແລ້ວກໍມີ ສະຖານທີ່ທ່ອງທ່ຽວມາກມາຍໃຫ້ກັບຜູ້ຄົນນັ້ນເອງ. ອັນນີ້ກໍເປັນຄລິບທີ່ຕິແສງນຳມາຝາກມາຕ້ອນທຸກຄົນເນາະ ກ່ຽວກັບມົນສະເໜ່ຂອງເມືອງໄທເນາະ. ຢາກຈະບອກຄົນໄທທຸກຄົນເນາະ ທີ່ຢູ່ໃນປະເທດໄທວ່າ ທີ່ຢູ່ໄທວ່າປະເທດຂອງຄຸນນັ້ນເນາະ ເປັນປະເທດທີ່ວ່າໜ້າຮັກ ເປັນປະເທດທີ່ອົບອຸ່ນ ມີມົນສະເໜ່ມາກໆ ທຳເອົາຄົນທົ່ວໂລກມາທ່ອງທ່ຽວແລ້ວບໍ່ຢາກກັບ. ເມື່ອກັບໄປແລ້ວຄິດເຖິງເມືອງໄທ ຕ້ອງກັບມາທ່ອງທ່ຽວເມືອງໄທອີກຫຼາຍໆຮອບເນາະ. ສຳລັບຄົນໄທອາດຈະເປັນເລື່ອງປົກກະຕິເນາະ ຢູ່ກັບປະເທດໄທ ເກີດມາກັບປະເທດໄທ ໂອ້ ກໍເລື່ອງກໍປົກກະຕິນີ້ເນາະ. ເມືອງໄທກໍບໍ່ມີອະໄລມາກມາຍ, ແຕ່ສຳລັບຕ່າງຊາດຕ່າງປະເທດ ເມື່ອເຂົ້າໄປທ່ຽວແລ້ວ ບອກເລີຍວ່າຕິດງອມແງມກັນເລີຍທີດຽວ ເກືອບທຸກຄົນເນາະ ເປັນແບບນີ້ເກືອບທຸກເຂດນັ້ນເອງ. ແລະ ຄລິບວິດີໂອນີ້ ຕິແສງຂໍຈົບຄລິບລົງພຽງເທົ່ານີ້. ພົບກັນໃນຄລິບໜ້າ. ສຳລັບຄລິບນີ້ຂໍກ່າວຄຳວ່າ ສະບາຍດີ ສະຫວັດດີຄັບ.